ພໍ່ເບັ້ນ. ຫຍັງ? ໃຫ້ຂ້ອຍຖາມແດ່. ຖາມອີ່ຫຍັງ? ເຮົາໄປພັກໂຮງແຮມມື້ນັ້ນ ເຂົາກໍຄິດເຮົາ 2000 ພຸ້ນ. ມື້ໃດ? ມື້ເຮົາໄປທ່ຽວທະເລຫັ້ນບໍ່? ເອີ. ເວີຍ ເຂົາກໍຄິດ 2000 ແລ້ວເນາະ ເພາະວ່າເຂົາລວມຄ່າຄາຣາໂອເກະ ຄ່າຜັບ ສະວ່າຍນ້ຳກໍມີ ເຂົາໄລ່ເອົາໝົດ ເຂົາກໍເລີຍຄິດ 2000. ໂອ້ ເຂົາມີບໍລິການຢູ່ແລ້ວ. ແມ່ນເຮົາຊິໃຊ້ບໍ່ໃຊ້ ເຂົາກໍຄິດແມ່ນບໍ່? ແມ່ນ ມັນເປັນຄວາມຜິດຂອງເຮົາ ທີ່ໄທເຮົານີ້ບໍ່ໄປໃຊ້ບໍລິການເອງ. ສະແດງວ່າທີ່ເຮົາຕົກລົງກັນໄວ້ ຢອດກະປຸກເທື່ອລະພັນຫັ້ນ. ເອີ ແລ້ວມັນເປັນຫຍັງບາດທີນີ້? ເດືອນຫວ່າງຫັ້ນເຈົ້າໃຊ້ບໍລິການເທື່ອໜຶ່ງແມ່ນບໍ່? ເອີ ຂ້ອຍຍັງຢອດໃຫ້ລະເດ້ 1000. ເຈົ້າເຮັດແບບນີ້ມັນບໍ່ຖືກ ເຈົ້າຕ້ອງຢອດ 30,000. ເອົ້າ ຂ້ອຍຄືຊິໄດ້ຢອດ 30,000 ທັງໆທີ່ຂ້ອຍໃຊ້ບໍລິການເຈົ້າເທື່ອດຽວໜຶ່ງ. ກະຊ່າງແຫຼ້ວ ຂ້ອຍເປີດບໍລິການຢູ່ແລ້ວ ເຈົ້າບໍ່ມາໃຊ້ເອງເນາະ. ຂ້ອຍນີ້ບໍ່ໃຊ້ບໍລິການເອງ. ຂ້ອຍເປີດບໍລິການຢູ່ແລ້ວ ແມ່ນເຈົ້າຊິໃຊ້ບໍ່ໃຊ້ ຂ້ອຍກະຄິດ.